ሰኒ ወላም ወሰኒ ማስያም ሓይሳም ወሓይሳት መተቅብለት ተለፍዝዮን ኤረትርያ፣ ምን እሊ እንዴ አትሌኮ እግል ዮም ምሴት ዱሉይ ለሀለ አክባር ለቀርብ እግልኩም አድም ሳልሕ ሐሪሽ አነ። ከክመ ልቡ ደርስ አክባር። ልእኮታት አሰናይ 33 ዒድ ሕርየት ኤረትርያ ምን ለትፈናተው ሜርሐት ድወል ልተላለ ህላ። እት ለትፈናተ ድወል ካርጅ ለነብሮ ኤረትርይን ዒድ ሕርየቶም ለዐይዶ ህለው። ምዴርየት ግንዳዕ ወራታት ሕፍዘት ማይ ወትርበት ሰኒ ትቀየማ። ወራታት መነዕ አሜሪካ መብቅያይ ክምሰልቱ ትሸርሐ። እብ ሰበብ ሐርብ ዩክሬን፣ ሩስያ ወኔቶ ዲብ ደግሽ እግል ኢልትዐደያ ልትፈረህ ህላ። እትሓድ ኦሮባ ምን ኒጀር ቅፈቱ ክምሰል ረፌዕ አትአመረ። ምን አርእስ አክባር ዲብ ተፋሲሉ። ሜርሐት ኬንያ፣ ስሪላንካ፣ ፖርቱጋል ወአየርላንድ መናሰበት 33 ሰነት ዒድ ሕርየት ኤረትርያ ዲብ ሸዐብ ወሕኩመት ኤረትርያ ልእኮታት አሰናይ ነድአው። ርኢስ ዊልያም ሩቶ ናይ ኬንያ፣ ርኢስ ራኒል ዊክሬሜሲንጌ ናይ ጅምሁርየት ስሪላንካ፣ ማርሴሎ ሪቤሎ ዴ ሶሳ ናይ ፖርቱጋል ወርኢስ ማይክል ሂጊስን ናይ አየርላንድ እብ ስሜት ሸዐብ፣ ሕኩማቶም ወኖሶም እተ ነድአው ልእኮታት እግል ርኢስ እስያስ አፈወርቂ ታመት ዓፍየት ወሰርገል ሽቅል ወእግል ኤረትርያ ወሸዐበ ህዬ ሰላም ወመትቀዳም ተምነው። ርኢስ ኬንያ እብ ተውሳክ ሸዐብ ወሕኩመት ኤረትርያ ዲበ ሐልፈ ናይ ሕርየት ሰኖታት ዲብ ወጠንያይ ውሕደቱ፣ ወራታት ብናእ ወጠኑ፣ ዐቦት እቅትሳድ ወእጅትማዕየቱ ለሰጀለዩ ሄራር ዐዱ ክምሰል ትትረየሕ እሉ ሸርሐ። ርኢስ ዊልያም ዲብ ደንጎበ ኤረትርያ ወኬንያ እግል ሰላም ወመስኩበት ወዐቦት መንጠቀት ወቃረት ለወድያሁ ካድም ሕበር፣ ዲበ መጽእ ወክድ እብ ለሔሰ ገበይ እግል ለአተላሌ ወዕላቀት መዓወነት ክልኤ ለዱለት እግል ትተረድ ህዬ ዳምን ክምሰልቱ ወደሐ። ዲብ ጅምሁርየት ግብለት ሱዳን፣ ሊብያ ወኦሃዮ አትላንታ ለነብሮ ኤረትርይን ደማነት ሰላም እብ ሰባት እበ ትብል ስቅራት፣ 33 ሰነት ዒድ ሕርየት ወጠን እብ ሕሽመት ዐየደው። ከልሹም መሐመድ ደባስ ተፋሲል እሊ ከበር ሀለ ባካ። ትፈደሊ ከልሹም። 33 ሰነት ዒድ ሕርየት ኤረትርያ እብ ነያረት ዐየደው። ዲብ ዮም 26 ማዮ ዲብ ጁባ እተ ገብአት ሰብ ሰልጠት ሕኩመት ግብለት ሱዳን፣ እተ ዐድ ለመርከዞም ዲፕሎማሲን፣ ዐዙመት ለገብአት እሎም ጋሻ ወእብ አላፍ ለልትዐለቦ ኤረትርይን ዲበ ሻረከው ዲቡ ዒድ ጋምል፣ ሰፊር ዮሃንስ ተክለሚካኤል እተ አስመዐየ ከሊመት፣ ሕርየት ወስያደት ኤረትርያ ዐውል ቃሊ አጅያል ለዳፈዐ እግለን ክምሰልተን እንዴ ሐበረ፣ ዲብ እለ ባይአመ ለህሌነ መርሐለት ሐዳስ ዲበ ገብእ ጅህድ ብነ ወጠን፣ ኩሉ መዋጥን ዶሩ እግል ለዓቤ ትላከ። ርኢስ ለጅነት አዕያድ ወጠን አሰይድ ማሪቆስ መርሃጼን እብ ጀህቱ፣ ክም ሸዐብ እግል ኩሉ ተሐድያት እብ ዐውቴ እንዴ ተዐዴነ፣ ሻናም እት ሕነ ዒድ ሕርየትነ እግል ነዐይድ ምን ቀደርነ፣ ተአምርተ ውሕደትነ ወውፋቅነ ክምሰልቱ ሸርሐ። ክም ክፋል ናይላ ዒድ፣ ዲብ ዮም 23 ማዮ እብ ባንዴረት ኤረትርያ ለሰርገየ መካይን፣ ዲብ አግደ ሸዋርዕ መዲነት ጁባ ለአሴረ ዲብ ሀለያ፣ ምን ዮም 11 ማዮ ልሰርገል ለዐለ ወራታት ዓዳት ወርያደት ረስሚ ተመ። ለዒድ ዲብ ግብለት ሱዳን ለነብሮ ምን ኤረትርያ እበ መጸው ፈናኔን ወሙሲቂን ለትቀደመው ዕፈ ዓዳት ጋምል ዐለ። እሊ ክእነ ዲብ እንቱ፣ ሰፋረት ኤረትርያ ዲብ ሊብያ እት መዲነት ትሪፖሊ እተ ነዘመቶ፣ እት ሊብያ ለመራክዞም ዲፕሎማሲይን፣ ወካይል ተጀምዕ ሳህል ሰሐራ ወብዝሓም መዋጥኒን ለሻረከው ዲቡ ዒድ፣ መስኡል ሽኡን ተንፊዝየት ሰፋረት ኤረትርያ አሰይድ አድም መሐመድ ዐሊ፣ ሸዐብ ኤረትርያ እግል ሕርየቱ ለወደዩ ግድላ ወለደፍዐዩ እስትሽሃድ ለተአፍህም ወወራታት ጃልየት ኤረትርይን እት ሊብያ ለትሸርሕ ልእከት ቀደመ። እት አሜሪካ ህዬ፣ ዲብ ኮሎምቦስ ኦሃዮ ለነብሮ ኤረትርይን፣ ዲብ ዮም 26 ማዮ ዒድ ሕርየት እብ ነያረት ዐየደው። ዲባ መሻረከት መዋጥኒን ዛይደት እብ ዓመት ወናይ ሸባብ ህዬ እብ ፍንቲት ለዐለት እቱ ዒድ፣ ውላየት ኦሃዮ እንደ ወከላ ነፈር መጅልስ ወካይል ሸዐብ ላቱ በዐል ሰልጠት እንደ ሐድራ ተእይዱ እግል ሸዐብ ኤረትርያ ክምሰል ሸርሐ ምነ አካን ለበጽሐተነ ሐብሬ አትአመረት። እት ደንጎባ ከሊመት ሰፋረት ኤረትርያ እብ መናሰበት ዒድ ሕርየት እግል ሸዐብ ቀረአት። እት አትላንታ ህዬ 33ይት ሰነት ሕርየት ኤረትርያ ዲብ ዮም 25 ማዮ ዲብ ቃዐት ጃልየት እብ ሕሽመት ወነያረት ተዐየደት። እትሊ እት ለትፈናተ ደረጃት ዕምር ለህለው መዋጥኒን ወዐዞመት ለገብአት እሎም ጋሻ ለሐድረወ ዒድ፣ ሐልየት ወጠን ወእብ ሸባብ ሕድሪ ለዳሌት ስስዒት ቆምያትና ትቀደመ። እተ መናሰበት ናይ ካልአይት ደረጀት ድራሰቶም ለአትመመው ደረሰ ሸሃደት ሐምዴ ተህየበው። ሐምደኪ ከልሹም መሐመድ። ኤረትርዪን ስካን ኬንያ፣ አውስትራልያ፣ ኒውዚላንድ፣ ልብናን፣ ሆላንድ፣ ኢጣልያ፣ ግብለት አፍሪቅያ፣ አሜሪካ ወፈረንሳ ደማነት ሰላም እብ ሰባት እበ ትብል ስቅራት ዒድ 33ይ ሰነት ሕርየት ክምሰል ዐየደው ምን ለትፈናተ ድወል ለበጽሐተነ ሐብሬ ተአክድ። መሐመድ እድሪስ መሐመድ ዝያድ ተፋሲል ብጎሩ። ኤረትርዪን ስካን ኬንያ፣ አውስትራልያ፣ ኒውዚላንድ፣ ልብናን፣ ሆላንድ፣ ጣልያ፣ ግብለት አፍሪቃ፣ አሜሪካ ወፈረንሳ፣ ደማነት ሰላም እብ ሰባት እበ ትብል ስቅራት ዒድ 33ይት ሰነት ሕርየት ዐየደው። ኤረትርዪን ወውላድ ኬንያ ዐዙመት ለገብአት እግሎም ጋሻ ዲፕሎማሲይን እተ ሐድረዋ ዲብ መዲነት ናይሮቢ ዲበ ገብአ ዒድ፣ ሰፊር በየነ ርእሶም ወናይ ዶሉ ርኢስ ጃልየት አሰይድ ዳዊት ሐጎስ፣ ሕርየት ህያብ ሹሀዳነ ሰበት ተ፣ እማነት ሹሀዳ እግል ነአትምም፣ ኤረትርያ ቅድምት እግል ትትበኔ፣ ምዋጥኒን ከም ዲማ መዳፈዐቶም እግል ለአተርዶ አትፋቀደው። እተ መናሰበት ዲብ ውዛረት ኻርጅየት ኬንያ ሙዲር እተሓድ አፍሪቃ ሰፊር ዴኒስ ሙቡሩ፣ እግል ሸዐብ ወሕኩመት ኤሪትርያ አሰናይኩም ሐቆለ ቤላ፣ ዲብ ፍንጌ ኤሪትርያ ወኬንያ ለህሌት ዕላቀት አተረዶት መንፈዐታ ምን ክልኤ ለደውለት ወኬን ክምሰል ትገይስ ሸርሐ። እሊ ክእነ ዲብ እንቱ፣ ኤረትርዪን ስካን መዲነት መልበርን አውስትራልያ፣ ዲብ ዮም 24 ማዮ እት ምግብለ መዲነት ዲበ ሀላ፣ እብ ፌደሬሽን ስኮር ለልትአመር ባካት ዲበ ወደዉ ቁንስል ዓም ደውለት ኤረትርያ ዲብ አውስትራልያ አሰይድ መሐሪ ተኸስተ ለሐድረዩ ዒድ፣ እብ ነሺድ ወጠን እንደ ተለው፣ ዓደት ሰቂል በንዴረት ኤረትርያ ወዱ ዲብ ህለው፣ ዲበ አካን ለዐለው ቤጽሐት ምስል ተአሪክ ወዓዳት ኤረትርያ አትአመረው። ዲብ ዮም 25 ማዮ ህዬ ዲብ መዳይን መልበርን፣ ፕሬዝ፣ አደላይድ ወሆርባት አውስትራልያ፣ እተ ክምሰልሁመ መዲነት ኦክላንድ ኒውዚላንድ በራምጃት ዒድ ሕርየት ጋምል ሰርገለው። እት መዲነት መልበርን ዲበ ገብአ ዒድ፣ እግል ሸዐብ ወሕኩመት ኤሪትርያ አሰናይኩም ለቤላ ቁንሱል ዓም ዲብ አውስትራልያ አሰይድ መሐሪ ተኸስተ፣ ምዋጥኒን ውሕደቶም እንዴ አተረደው፣ ዲብ በራምጅ ብናእ ወጠን ወነዘሞት ሸባብ እንዴ ረከዘው እግል ልሽቀው ትፋና። እምበል እሊ፣ ኤሪትርይን ስካን መዲነት ብሪዝበን ምፍጋር ጸሓይ አውስትራልያ ዲበ ወደው ዒድ፣ ወካይል ጃልያት ሱዳን፣ ግብለት ሱዳን፣ ሶማል ወወካይል ጃልያት ድወል አፍሪቃ ዲብ ኮንስላንድ ናይ ተእይድ ልእከት አስመዐው። ሕድ እበ ሸቢህ ኤሪትርይን ስካን በይሩት ልብናን ዲበ ወደው ዒድ፣ ናይ ሕሽመት ቁንሱል ኤሪትርያ እተ አስመዐያ ከሊመት፣ ሸዐብ ኤሪትርያ ናይ 30 ሰነት መሪር ግድላ ወናይ 30 ሰነት ዐዳዋት ወወራራት እንደ ጋብሃ፣ እትለ ደረጀት እላ ምን በጽሓ ፍገሪት ውሕደቱ ወሰባተቱ ክምሰልቱ ሐበራ። ኤሪትርይን ስካን ዖማንማ እሊ ለመስል ዒድ ወደው። አምበል እሊ፣ ዲብ ሆላንዳ ኤሪትርይን ስካን አምስተርዳም፣ አምስተልፌን፣ ሃርልም ወአምርስፎርት እተ ወደው ዒድ፣ መስኡል ሽኡን ቁንስልየት ወመስኡል ሽኡን ጃልየት ወሸዐብ አሰይድ ክብረአብ ተወልዴ ወአሰይድ እሳቅ ምናሴ ዲበ ቀደመው ከሊማት፣ በራምጅ ብናእ ወዐማር እግል ልደቀብ፣ ውሕደት ወውፋቅ ምህም ሰበት ቱ፣ እትሊ መጃል እሊ እግል ልትከደም ትላከው። እት መዲነት ሮማ ጣልያ ዲበ ገብአ ዒድ፣ ሰፊር ኤሪትርያ ዲብ ጣልያ አሰይድ ፍስሐጽዮን ጴጥሮስ፣ ሑር ሕርያን ለትመልክ ኤሪትርያ ፍገሪት መዳፈዐት ወእስትሸሃድ ክምተ እንደ ሐበራ፣ ሕኩመት ኤሪትርያ ዲበ ትታብዑ ለጸንሐት መባዲእ ሩእየታ ወእማነተ እንዴ አስበተት፣ ምስለ ዲብ እሊ መባዲእ እሊ ለልአምን መጅተመዕ ዓለም እግል ሰላም ወሸራከት ክምሰል ትከድም አብርሃ። ሕድ እበ ሸቢህ ምን ዮም 19 ማዮ እንደ አንበታ ዲብ መዳይን ቦሎኛ፣ ቶሪኖ፣ ባሪ፣ አብሩዞ፣ ካታንያ ወብዕዳት ክምሰል ገብአ ለበጽሐተነ ሐብሬ አትአመረት። እት አሜሪካ ኤሪትርይን ስካን ሳንዲያጎ ብዝሓም ምዋጥኒን ወመሳኒት ኤሪትርያ አምሪክይን ዲበ ሐድረው እተ ዓደት፣ 33ይት ሰነት ዒድ ሕርየት፣ ሙስተቅበል ባሪህ ኤሪትርያ እግል ልትአከድ እብ ውሕደት ክምሰል ሸቁ አከደው። እብ ጀህት ብዕደት ኤሪትርይን ስካን ናንቲ ወፓሪስ ፈረንሳ፣ 33ይት ሰነት ዒድ ሕርየት ኤሪትርያ እብ ነያረት ዐየደው። ለዒድ ሕርየት ዲብ አጀኒት እበ አተጅሀ በራምጅ ወለትፈናተ ናይ ዓዳት ወፈን በራምጅ ጋምል ዐላ። ሐምደከ መሐመድ እድሪስ መሐመድ። እት ብዕድ ከበር ምን ንትዐዴ፣ ዲብ ምዴርየት ግንዳዕ ምን ሰነት 2001 እንደ አንበተ፣ እብ መሻረከት ሸዐብ ዲብ ሕፍዘት ማይ ወትርበት እብ ዓመት ሽቅየት ወአትሳናይ ዐግምት፣ አሽርዐት፣ አሽራም፣ ጀራይፍ፣ ከዛናት ወአግቡይ ረድምየት ለልትሐመድ ወራታት ክምሰል ሸቀ ትሸርሐ። መስኡል መክተብ ሐርስ እተ ምዴርየት አሰይድ ተስፈጋብር ጸጋይ እግል ኤሪና እተ ለሀበየ ሐብሬ፣ ለኬዋ ዲብ 14 እዳረት ደዋይሕ ክምሰል ገብአት ወተአተላሌ ክምሰል ህሌት እንደ ሐበረ፣ እስክ ወርሕ አፕሪል ሰነት 2000 ሰነት ዮም ዓመት እብ 176 አልፍ ነሐር አዳም ዝያድ 85 አልፍ ምትር ምክዓብ አክረት ወዝያድ 55 አልፍ አሽርዐት ክምሰል ሸቀ አፍሀመ። ዲብ መርከዝ ሸቲል ማይ አትከሞም ለአትዳለ 150 አልፍ ዕጨይ ገዲምመ ዲበ ሕፍዝ ለገብአቱ አካናት ክምሰል ሸተለ ወ70 ምታይት ምኑ ዲብ ዐቦት ሰኔት ክምሰል ሀለ እንደ ሐበረ፣ ዮም ዓመትመ እግል ሸቲል ለገብእ ሕፈር እግል ልትዳሌ ስታት ክምሰል ሀለ ወደሐ። ሐን አርድ ለሀለ ማይ እግል ልትረዘቅ ወደማነት ማይ ጽሩይ አዳም ወንዋይ እግል ትትአከድ ዲብ እዳራት ደዋይሕ ዐድ ሹመ፣ ደማስ ደንጎሎ፣ ጽረት ወሖጺት ሐምስ ሽርም እብ እዳረት አቅሊም፣ ዲብ መሓባር ወደማስ ህዬ ክልኦት ሽርም እብ እዳረት ምዴርየት ክምሰል ሸቀው ለሐበረ አሰይድ ተስፈጋብር፣ እግል ካረሮት መዳንን በርናምጅ ፋግር ክምሰል ሀለ አትአመረ። ስካን እብ ጀሀቶም፣ ለምን ወክድ ዲብ ወክድ ዲብ ድዋራቶም ልትሸቀ ለሀለ ወራታት ሕፍዘት ማይ ወትርበት ፍገሪት ዐባይ ሰበት ረክበው ምኑ፣ መትነዛሞም እግል እንደ አተረደው እግል ለአተላልዎ ክምሰልቱ አከደው። እት ምዴርየት ዐዲ ቀይሕ ዲብ አዋልድ ወውላድ ናይ ዓፍየት ወዐቅል መሻክል ለሰብብ ህዳይ ንእሽ፣ ክሽቦ አንሳት ወብዕድ ዐዋዲ ዴራይ እግል ልትሸነክ ለትነዘመ ተእሂል ተሀየበ። ለተእሂል ሙደረእ 25 መድረሰት፣ ሜርሐት ደያናት ወዐበየ ዐድ እግሎም ክምሰል ተሀየበ እሙር ሀለ። መስኡለት መክተብ ዐመል ወመንገፎ እጅትማዕየት ዲበ ምዴርየት አሰይደ መድሃኒት ግርማይ፣ ለተእሂል አተላላይ ናይላ ዲብ ሸዐብ ገብእ ለዐለ አትፋዝዖት ክምሰልቱ እንደ ሐበረት፣ ፈሀም ደረሰ እግል ልዕቤ ወእምር ምደርሲን እግል ልትወቀል ምህም ጋር ክምሰልቱ አፍሀመት። እሊ ክእነ ዲብ እንቱ፣ እሊ ለመስል ተእሂል እግል መስኡሊን 21 እዳረት ደዋይሕ ዐባይ ዐድ ወአንፋር ልጀን ደገጊት አትፋዝዖት ዲብ ዐዋዲ ዴራይ ተሀየበ። እተ መናሰበት ዳይና መሐከመት ምዴርየት ዐዲ ቀይሕ አሰይድ ዘርአይ ደበሳይ፣ እብ ሰበት ህዳይ ንእሽ፣ ሕቁቅ አጀኒት ወክሽቦ አዋልድ ዲብ አዋጃት ወቀዋኒን ኤረትርያ ለሀላ ማዳት ለከስስ ተውዴሕ ሀበ። ሙዲር ምዴርየት ዐዲ ቀይሕ አሰይድ ሀብታይ ተስፋዝጊ እተ ቀደመየ ከሊመት፣ ክፋል አምዕላይት መናበረት እጅትማዕየት እንደ ገብአ፣ እስክ እለ ለአተላለ ለሀላ ኤዝያይ ዐዋዲ እብ ተቅይር ጠቢዐት እግል ልስረት ከከዲም፣ እግል ሕኩመት ሌጠ ለተርፍ ዳይ ሰበት ኢኮን፣ ዶር ሜርሐት ደያናት ወዐባይ ዐድ ምህም ጋር ሰበት ቱ፣ ለደርሰው ዲብ መጅተማዕ አትፋዝዖት እግል ሊደው ቡ ትፋነዮም። እግል ሜርሐት ወመጃምዕ መሓብር ወጠን አዋልድ አንሳት ኤረትርያ እታ ትነዘመ ክእነ ለመስል ደርስ፣ መስኡል እዳረት ወማልየት ምዴርየት ዐዲ ቀይሕ አሰይድ አሰፋው ቱርካይ፣ ጎማት ወምህመት ናይለ ተእሂል እንዴ ዘክረ፣ ለተእሂል ዲብ ሀደፉ እግል ልብጻሕ ለደርሰያ እብ ተስትህል እግል ልሽቀያ እቡ አተንብሀ። ሓይሳም ወሓይሳት መተቅብለት እብ ሰበብ ሕጭር ወክድ አክባር ካርጅ እግል ልትቀደም ኢኮን፣ ከርእስ አክባር እግል እድገም እግልኩም። ኤረትርያ ምን ለትፈናተው ሜርሐት ድወል ልተላለ ሀላ። እት ለትፈናተየ ድወል ካርጅ ለነብሮ ኤረትርዪን ዒድ ሕርየቶም ዐየደው። እት ምዴርየት ግንዳዕ ወራታት ሕፍዘት ማይ ወትርበት ሰኒ ትቀየማ። ቀራራት መኔዕ በይን አሜሪካ መብቅያይ ክምሰልቱ ትሸርሐ። እብ ሰበብ ሐርብ ዩክሬን፣ ሩስያ ወኔቶ ዲብ ደግሽ እግል ኢልትዐደያ ልትፈረህ ሀላ። እትሓድ አውሮባ ምን ኒጀር ቅፈቱ እንደ ረፍዐ ክምሰል ፈግር አትአመረ። ከሓይሳም ወሓይሳት መተቅብለት ተለፍዝዮን ኤረትርያ፣ እግል ለሰዓት ዱሉይ ለዐለ አክባር እትላ ተምም። ምሴት ኬር ወበርከት ምስል ለተሌ በራምጃትና።